ງນຳກັນເດີພີ່ນ້ອງ. ໃຫຍ່ເດ້. ໂຄງສ້າງຖືວ່າໃຫຍ່ເນາະພີ່ນ້ອງ. ປາດ ກາບສະຫວັດດີສະບາຍດີພໍ່ແມ່ພີ່ນ້ອງ, ມື້ນີ້ພົບພໍ້ກັບບ່າວສົມໝາຍເນາະ. ບ່າວສົມໝາຍພາມາເບິ່ງທີ່ວ່າຫ້າງ ຫຼືວ່າແບຄອນເນາະ, ແບຄອນມໍເນາະພີ່ນ້ອງເນາະ ນີ້ເນາະ. ທີ່ພີ່ໆ FC ເພິ່ນໃຫ້ມາຖ່າຍໃຫ້ເບິ່ງວ່າ ມີ FC ທ່ານໜຶ່ງເນາະ ເພິ່ນບອກວ່າ ບ່າວສົມໝາຍ ໄປຖ່າຍອັນຕຶກແບງຄອນ ແບງຄອນນີ້ແຫຼະເນາະ ແບງຄອນເນາະພີ່ນ້ອງ, ບ່າວສົມໝາຍອ່ານບໍ່ຄ່ອງເນາະ ແບງຄອນມໍເນາະພີ່ນ້ອງເນາະ. ນີ້ພີ່ນ້ອງເບິ່ງເອົາເດີນີ້ ໃຫຍ່ທີ່ສຸດໃນປະເທດໄທ. ແລ້ວກະບໍ່ມີຕຶກໃດທີ່ໃຫຍ່ກວ່າຢູ່ໃນປະເທດໄທແຫຼະພີ່ນ້ອງ, ຖືວ່າໂຄງສ້າງທີ່ວ່າໃຫຍ່ທີ່ສຸດແຫຼະພີ່ນ້ອງເອີຍ. ນີ້ ບ່າວສົມໝາຍເພິ່ງເຄີຍຮູ້ວ່ານີ້ບໍ່ ແບງຄອນ ແບງຄອນເນາະ ແບງຄອນມໍເນາະພີ່ນ້ອງ. ນີ້ ໂອ້ໂຫ ໂຄງສ້າງພີ່ນ້ອງເອີຍ. ແລ້ວກໍ ຫຼືວ່າເວົ້າອີກຢ່າງກໍຄື ເຊັນທັນບາງນາເນາະ ທີ່ໃຫຍ່ທີ່ສຸດໃນປະເທດໄທ. ເພາະວ່າບ່າວສົມໝາຍຮູ້ມາຄ່າວໆເນາະພີ່ນ້ອງ, ຖ້າຜູ້ໃດມີຂໍ້ມູນຫຼາຍກວ່ານີ້ກໍຄອມເມັນມາບອກບ່າວສົມໝາຍແດ່ເດີຄັບເດີ. ນີ້ຄືເພິ່ນສ້າງໂຮງໜັງ ແລ້ວກໍມີສະວ່າຍນ້ຳຢູ່ຂ້າງບົນເນາະພີ່ນ້ອງເນາະ, ຈະເປັນສະວ່າຍນ້ຳຢູ່ຂ້າງບົນເນາະ, ເປັນສະວ່າຍນ້ຳຢູ່ຂ້າງບົນ ແຕ່ວ່າມີທັງໂຮງໜັງພ້ອມ ແລະ ບ່າວສົມໝາຍຮູ້ມາຄ່າວໆວ່າມີທັງຄອນໂດໃຫ້ເຊົ່າພ້ອມເດ້ພີ່ນ້ອງ ຢູ່ຂ້າງໃນນີ້ເນາະ, ຈະເປັນຄອນໂດແບບເຊົ່າ ແບບຄົນເຂົ້າໄປຢູ່ ຄົນເຂົ້າໄປພັກອາໄສເນາະພີ່ນ້ອງເນາະ. ນີ້ຄືບ່າວສົມໝາຍໄດ້ມາຖ່າຍແບບ ຕອນນີ້ບ່າວສົມໝາຍຢືນຢູ່ທີ່ສະພານລອຍເນາະພີ່ນ້ອງ, ສະພານລອຍເນາະ. ຕົງຂ້າມກໍຈະເປັນແບບວ່າ ຝັ່ງທາງນີ້ກໍຈະເປັນໄບເທັກບາງນາເນາະພີ່ນ້ອງ, ໄບເທັກບາງນາເນາະ, ກໍຕົງຂ້າມກັບໄບເທັກບາງນາເລີຍ. ນີ້ຄືແບງຄອນມໍເນາະພີ່ນ້ອງເນາະ, ໃຫຍ່ອີ່ຫຼີພີ່ນ້ອງ, ໃຫຍ່ທີ່ສຸດໃນປະເທດໄທແຫຼະ. ຈະມີຫຼາຍໆສິ່ງຫຼາຍໆຢ່າງເນາະຢູ່ນີ້ ຖ້າວ່າ ແລ້ວກໍເປັນລານຈອດລົດ ແລ້ວກໍໃຫຍ່ພີ່ນ້ອງ ໃຫຍ່ແຮງ. ແລ້ວບ່າວສົມໝາຍຊິລອງຍ່າງໄປ ຍ່າງໄປທາງພຸ້ນເບິ່ງເນາະພີ່ນ້ອງເນາະ, ຈະຊິໄປຖ່າຍເບິ່ງທາງໃກ້ໆຢູ່ ເຮັດໃຫ້ມຸມເບິ່ງໃຫ້ມຸມຄັກໆເນາະພີ່ນ້ອງ. ຖ້າໄປຕິດຕາມຮັບຊົມນຳກັນເນາະພີ່ນ້ອງເນາະ. ນີ້ໆ ນີ້ແຫຼະເພິ່ນວ່າປະເທດໄທ ປະເທດທີ່ວ່າກຳລັງພັດທະນາເນາະພີ່ນ້ອງ, ບໍ່ມີປະເທດໃດທີ່ວ່າກຳລັງພັດທະນາສ່ຳປະເທດໄທແລ້ວພີ່ນ້ອງ. ເພິ່ນເອົາເງິນເອົາຄຳມາແຕ່ໃສມາສ້າງຕຶກ ສ້າງຫ້າງ ສ້າງເຊັນທັນໃຫຍ່ໆແບບນີ້. ບ່າວສົມໝາຍເຂົ້າໄປເບິ່ງເນາະ ເຂົ້າໄປເບິ່ງໃນອັນນັ້ນ ພໍຄ່າວໆວ່າ ປາດໂທ້ ເປັນຕຶກໃຫຍ່ກວ່າໝູ່ໃນປະເທດໄທອີກພີ່ນ້ອງ. ໂອ້ໂຫ ນີ້ຄືສຸດຍອດເລີຍນີ້ພີ່ນ້ອງ. ປາດໂທ້ ເບິ່ງຖະໜົນຫົນທາງໄປນຳກັນພ້ອມອີກພີ່ນ້ອງ. ອັນນີ້ກໍຄື ມອເຕີເວເນາະພີ່ນ້ອງເນາະ, ພຸ້ນແຫຼະ ໄປຊົນບູລີພຸ້ນແຫຼະເນາະ. ເສັ້ນນີ້ກໍໄດ້ອອກໄປຂ້າງນອກ ໄປທາງນອກຊົນບູລີພຸ້ນແຫຼະ ພັດທະຍາເນາະພີ່ນ້ອງ. ເບິ່ງຄວາມສວຍຄວາມງາມຖະໜົນພີ່ນ້ອງເອີຍ. ເສັ້ນນີ້ກໍເສັ້ນບາງນາຕາດເນາະພີ່ນ້ອງເນາະ ນີ້ເນາະ. ຢູ່ຕົງໄປນີ້ກໍເປັນສີ່ແຍກບາງນາເນາະພີ່ນ້ອງ. ໂອ້ ຢູ່ຂ້າງບົນນີ້ກໍຈະເປັນທາງດ່ວນເນາະພີ່ນ້ອງເນາະ, ທາງດ່ວນພຸ້ນແຫຼະພີ່ນ້ອງ ໄປຊົນບູລີ ໄປພຸ້ນແຫຼະເນາະ, ພັດທະຍາ ໄປທາງ ອອກໄປທາງພຸ້ນແຫຼະເນາະ, ຕ່າງຈັງຫວັດພຸ້ນເນາະພີ່ນ້ອງ. ແຕ່ບ່າວສົມໝາຍອອນຊອນທີ່ວ່າ ເພິ່ນເອົາເງິນເອົາຄຳແຕ່ໃສມາສ້າງຕຶກສ້າງໃຫຍ່ໆແບບນີ້ພີ່ນ້ອງ. ນີ້ກຳລັງສ້າງເນາະພີ່ນ້ອງ, ແຕ່ວ່າຍັງບໍ່ທັນເສັດເນາະພີ່ນ້ອງ, ຍັງບໍ່ທັນເປັນທີ່ຮຽບຮ້ອຍ ເປັນຮູບເປັນຮ່າງແລ້ວເນາະພີ່ນ້ອງເນາະ. ກຳລັງແບບວ່າເລີ່ມກໍຊິຕິດຝາຕິດຫຍັງໄປນຳແຫຼະເນາະພີ່ນ້ອງ. ແລ້ວບ່າວສົມໝາຍຊິຍ່າງໄປເບິ່ງທາງພຸ້ນເດີພີ່ນ້ອງເດີ, ຊິເຫັນບໍ່ເນາະ? ຖ້າໄປເບິ່ງໄປຊົມນຳກັນເນາະ. ບ່າວສົມໝາຍຊິຍ່າງຖ່າຍໄປເລີຍເນາະພີ່ນ້ອງ. ປາດໂທ້ ອະລັງການອີ່ຫຼີນີ້ພີ່ນ້ອງ. ໂອ້ຍ ບ່າວສົມໝາຍກ້າພູດໄດ້ເຕັມປາກເລີຍວ່າ ປະເທດເພື່ອນບ້ານສ້າງແບບນີ້ບໍ່ໄດ້ພີ່ນ້ອງ. ເອົາຫຍັງມາກາຣັນຕີກໍໄດ້ເລີຍວ່າສ້າງບໍ່ໄດ້ເນາະ, ເຮັດຄືປະເທດໄທບໍ່ໄດ້. ເພາະວ່າປະເທດໄທນີ້ຄືປະເທດກຳລັງພັດທະນາ, ກຳລັງຈະເລີນ. ສຸດຍອດອີ່ຫຼີພີ່ນ້ອງເອີຍ. ສິ່ງທີ່ບ່າວສົມໝາຍເຫັນກັບຫູກັບຕາເນາະ. ພາບນີ້ກໍເປັນພາບທີ່ວ່າ ບັນຍາກາດທີ່ວ່າບ່າວສົມໝາຍມັນຖ່າຍພາບໃຫ້ພີ່ນ້ອງໄດ້ເບິ່ງໄດ້ຊົມເນາະ. ບ່າວສົມໝາຍມາຕາມຄຳຂໍເລີຍເດີພີ່ນ້ອງ ວ່າຕຶກເປັນຕຶກນີ້ບໍ່ ເປັນຕຶກທີ່ວ່າແບງຄອນເນາະພີ່ນ້ອງ, ແບງຄອນມໍເນາະພີ່ນ້ອງເນາະ. FC ເພິ່ນວ່າໄປຖ່າຍໃຫ້ເບິ່ງແດ່ບ່າວສົມໝາຍ ເພິ່ນວ່າ ຢູ່ແຖວບາງນານີ້ແຫຼະ ເພິ່ນວ່າເນາະ. ກໍບ່າວສົມໝາຍກໍມາເບິ່ງ ກັບບ່າວສົມໝາຍເສືອກໍໄປເບິ່ງກໍເຫັນເນາະພີ່ນ້ອງເນາະ. ດຽວບ່າວສົມໝາຍຊິຍ່າງໄປພຸ້ນເດີພີ່ນ້ອງ, ພຸ້ນ ຍ່າງໄປຈົນຮອດພຸ້ນເດີ ວ່າມັນຊິຖ່າຍໄດ້ບໍ່ເນາະພີ່ນ້ອງ. ຄັນຖ່າຍບໍ່ໄດ້ ບ່າວສົມໝາຍກໍຊິຍ່າງກັບມາເນາະ. ຖ້າໄປເບິ່ງໄປຊົມນຳກັນພີ່ນ້ອງ ໄປ. ນີ້ພີ່ນ້ອງ ບ່າວສົມໝາຍກໍມາເບິ່ງໃກ້ໆເລີຍເດີພີ່ນ້ອງ. ປາດໂທ້ ນີ້ນະ ຄືຄວາມໃຫຍ່ ຄວາມສູງ ຄວາມວ່າອະລັງການອີ່ຫຼີພີ່ນ້ອງເອີຍ. ໂອ້ໂຫ ນີ້ແຫຼະເພິ່ນວ່າຕຶກທີ່ໃຫຍ່ ຫຼືວ່າເຊັນທຣັນນັ້ນເອງເນາະພີ່ນ້ອງເນາະ, ແບງຄອນມໍເນາະພີ່ນ້ອງ. ມີຄົນງານກໍ່ສ້າງຢູ່ເດີພີ່ນ້ອງເອີຍ. ໂອ້ໂຫ ດຽວບ່າວສົມໝາຍຈະພາຍ່າງໄປເບິ່ງອີກທາງພຸ້ນເນາະພີ່ນ້ອງເນາະ. ອັນນີ້ບ່າວສົມໝາຍເບິ່ງຂ້າງໆເນາະ, ກຳແພງກັ້ນໄວ້ຢູ່ພີ່ນ້ອງ. ຖ້າໄປເບິ່ງໄປຊົມນຳກັນອີກເນາະພີ່ນ້ອງ. ບ່າວສົມໝາຍຈະພາຍ່າງໄປເບິ່ງທາງນັ້ນອີກ, ໄປຖ່າຍມຸມໆທາງນັ້ນເນາະ. ນີ້ພີ່ນ້ອງ ມາທາງນີ້ກໍເຫັນບໍ່ຄັກປານໃດເນາະພີ່ນ້ອງເນາະ. ນີ້ຄືບ່າວສົມໝາຍມາຂ້າງໜ້າ ແລະ ທາງນີ້ແຫຼະເດີພີ່ນ້ອງ, ເພາະວ່າເພິ່ນກັ້ນໄວ້ເນາະ, ມັນສູງຫຼາຍເນາະ, ບ່າວສົມໝາຍແນມບໍ່ເຫັນເນາະພີ່ນ້ອງ, ເຫັນແຕ່ສ່ຳນີ້ເນາະ. ນີ້ເດີພີ່ນ້ອງເອີຍ, ແລ້ວບ່າວສົມໝາຍຊິລອງຍ່າງໄປເບິ່ງອີກຈຸດໆໜຶ່ງເນາະ ວ່າຊິເຫັນບໍ່ພີ່ນ້ອງ. ຖ້າເບິ່ງຖ້າຊົມນຳກັນໄປນຳກັນໄປເດີພີ່ນ້ອງເດີ. ນີ້ພີ່ນ້ອງ ບ່າວສົມໝາຍເຫັນແຕ່ສ່ຳນີ້ເນາະ. ໃຫຍ່ຂະໜາດພີ່ນ້ອງເອີຍ, ໄປເບິ່ງຊົມນຳກັນເດີພີ່ນ້ອງ. ໃຫຍ່ດີ. ໂຄງສ້າງຖືວ່າໃຫຍ່ເນາະພີ່ນ້ອງ. ປາດ ເພິ່ນກໍບໍ່ຢາກໃຫ້ຖ່າຍເນາະພີ່ນ້ອງເນາະ, ບ່າວສົມໝາຍຊິໄປຖ່າຍເບິ່ງຂ້າງຫຼັງເອົາເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ເພາະວ່າໄປທາງນັ້ນ ເພິ່ນກໍກັ້ນສັງກະສີໄວ້ເນາະ, ສູງ ມັນແນມບໍ່ເຫັນເນາະ. ບ່າວສົມໝາຍກໍໄດ້ຖ່າຍໃຫ້ເຫັນເລັກໆນ້ອຍໆເນາະພີ່ນ້ອງ. ນີ້ ອໍ ໂຕ ຈັກຊັ້ນພີ່ນ້ອງເອີຍ. ປາດ ໃຫຍ່ເລີຍເນາະ, ທັງໃຫຍ່ທັງຫຼູແຫຼະ ຈັກໜ້ອຍນີ້. ຖ້າເບິ່ງຕອນມັນເສັດແລ້ວເນາະພີ່ນ້ອງ. ອັນນີ້ກໍໄປ ເພິ່ນກໍໄດ້ມາຫຼາຍເຕີບແລ້ວເນາະ, ເປັນຮູບຮ່າງທີ່ວ່າເລີ່ມສວຍເລີ່ມນັ້ນແລ້ວເນາະພີ່ນ້ອງ. ນີ້ ເບິ່ງອັນ ເຄນເພິ່ນກໍມີແຕ່ໂຕໃຫຍ່ໆເນາະພີ່ນ້ອງ. ປາດ ດຽວບ່າວສົມໝາຍຊິໄປໃຫ້ເບິ່ງອີກມຸມໜຶ່ງເນາະພີ່ນ້ອງເນາະ. ໄປເບິ່ງໄປຊົມນຳກັນເລີຍເນາະພີ່ນ້ອງເນາະ. ຖ້າໄປຊົມນຳກັນເລີຍປະ. ນີ້ພີ່ນ້ອງ ອີກມຸມດ້ານຂ້າງເນາະພີ່ນ້ອງເນາະ. ບ່າວສົມໝາຍໄດ້ເຂົ້າມາໃນຊອຍແລ້ວເນາະ, ເດີນໄປບັກໄກໆເຕີບເນາະພີ່ນ້ອງ. ເຂົ້າມາຖ່າຍໃຫ້ເບິ່ງອີກຢູ່ໃນຊອຍ ອີກຊອຍໜຶ່ງເນາະພີ່ນ້ອງ. ອັນນີ້ຈະເປັນດ້ານຂ້າງເນາະ, ເບິ່ງເອົາພີ່ນ້ອງເອີຍ. ນີ້ບໍ ເພິ່ນວ່າທັງໃຫຍ່ທັງຫຼູ, ໃຫຍ່ທີ່ສຸດໃນປະເທດໄທ, ບໍ່ມີໂຕໃດໃຫຍ່ກວ່ານີ້ແລ້ວພີ່ນ້ອງ. ປາດໂທ້ ຕຶກແບງຄອນພີ່ນ້ອງເອີຍ, ແບງຄອນ ແບງຄອນ ແບງຄອນມໍເນາະພີ່ນ້ອງ. ນີ້ແຫຼະ ບ່າວສົມໝາຍກໍຖ່າຍໄດ້ສ່ຳນີ້ເນາະ, ເພາະວ່າມັນມີແຕ່ແຜ່ນອັນນີ້ເພິ່ນກັ້ນໄວ້ເນາະພີ່ນ້ອງ, ເພິ່ນກໍໃຫ້ເຫັນແຕ່ສ່ຳນີ້ເນາະ. ບ່າວສົມໝາຍກໍບໍ່ກ້າເຂົ້າໄປຖ່າຍເນາະ. ກໍຜູ້ໃດມັກຄລິບນີ້ກໍກົດໄລ ກົດແຊ ກົດຕິດຕາມໃຫ້ບ່າວສົມໝາຍແດ່ເດີຄັບເດີພີ່ນ້ອງເດີ. ເພື່ອເປັນກຳລັງໃຈເນາະ ໄດ້ເຮັດຄລິບຕໍ່ໆໄປເນາະ. ດຽວບ່າວສົມໝາຍຈະໄປເອົາມຸມສູງອີກມຸມໜຶ່ງເນາະ, ຊິຂຶ້ນສະພານລອຍອີກລອບໜຶ່ງເນາະພີ່ນ້ອງ, ໄປຖ່າຍໃຫ້ພີ່ນ້ອງເບິ່ງງາມໆເລີຍ. ໄປເບິ່ງໄປຊົມນຳກັນອີກລອບພີ່ນ້ອງ ໄປ. ນີ້ແຫຼະບ່າວພີ່ນ້ອງ ຕອນນີ້ບ່າວສົມໝາຍຂຶ້ນມາຮອດສະພານອີກລອບສອງພີ່ນ້ອງ. ໂອ້ໂທ້ ໃຫຍ່ຄັກອີ່ຫຼີນີ້ ໃຫຍ່ຄັກໃຫຍ່ແນ່ເນາະ. ຖ້າແລ້ວນີ້ ປາດໂທ້ ແຮງຊິອະລັງການເລີຍພີ່ນ້ອງ. ຖ້າມັນແລ້ວມັນທົ່ວນີ້ເນາະ, ຖ້າມັນແລ້ວມັນເສັດສິ້ນນີ້ ອະລັງການອັນດັບໜຶ່ງເລີຍນີ້, ອັນດັບໜຶ່ງໃນປະເທດໄທເລີຍ ບ່າວສົມໝາຍກ້າເວົ້າເລີຍ. ນີ້ເນາະ ບ່າວສົມໝາຍກໍໄດ້ຂຶ້ນມາຖ່າຍຢູ່ຂ້າງບົນສະພານໃຫ້ເຫັນແລ້ວອີກແລ້ວພີ່ນ້ອງ. ຄືບ່າວສົມໝາຍຍ່າງໄປຈົນຮອດພຸ້ນແຫຼະພີ່ນ້ອງ, ເພາະວ່າກຳແພງມັນສູງເນາະ, ເພິ່ນກັ້ນສັງກະສີໄວ້ມັນສູງເນາະ, ບ່າວສົມໝາຍບໍ່ສາມາດຖ່າຍໃຫ້ພີ່ນ້ອງເບິ່ງໃກ້ໆ. ບ່າວສົມໝາຍກໍເລີຍຍ່າງໄປເບິ່ງ ແລ້ວຖ່າຍໃຫ້ເຫັນເປັນຈຸດເປັນຈຸດ ເພາະວ່າສັງກະສີມັນສູງເນາະ. ນີ້ ແລ້ວບ່າວສົມໝາຍກັບມາສະພານຄືເກົ່າພີ່ນ້ອງ. ນີ້ ໂອ້ໂຫ ນີ້ບໍ ແບງຄອກມໍ ພີ່ນ້ອງເອີຍ. ນີ້ ເພິ່ນວ່າແບງຄອກມໍນີ້ເນາະ ທີ່ໃຫຍ່ ທີ່ອະລັງການທີ່ສຸດໃນປະເທດໄທ. ຝາກນຳເດີພີ່ນ້ອງ, ຝາກທີ່ວ່າ ຄົນທີ່ວ່າຍັງບໍ່ທັນເຫັນເນາະ ຄວາມຈະເລີນ ຄວາມພັດທະນາຂອງປະເທດໄທນະ. ນີ້ແຫຼະທີ່ວ່າຄົນທີ່ຍັງບໍ່ເຫັນຄວາມຈະເລີນຂອງປະເທດໄທເນາະ, ສະເພາະຄົນລາວບາງກຸ່ມເນາະພີ່ນ້ອງ, ທີ່ວ່າປະເທດໄທບໍ່ຈະເລີນ ບໍ່ພັດທະນາ ບໍ່ມີຖະໜົນໃຫຍ່ ບໍ່ມີຖະໜົນດີໆ ບໍ່ມີຫ້າງໃຫຍ່ໆ ບໍ່ມີຕຶກສູງໆ. ເບິ່ງເອົາເດີພີ່ນ້ອງເອີຍ, ນີ້ແຫຼະຄືປະເທດໄທ. ສິ່ງທີ່ໃຫຍ່ທີ່ສຸດ ປະເທດກຳລັງພັດທະນາພີ່ນ້ອງ. ໂອ້ໂຫ ຝາກເຖິງພວກມະນຸດທຳນຳເນາະ ທີ່ວ່າບໍ່ເຫັນຄວາມຈະເລີນ ໃຫ້ມາເປີດຫູເປີດຕາເບິ່ງແດ່ເດີພີ່ນ້ອງ, ມາເປີດຫູເປີດຕາເບິ່ງເນາະ ທີ່ວ່າປະເທດໄທເພິ່ນຈະເລີນສ່ຳໃດແລ້ວ. ເພິ່ນພັດທະນາໄປໄກສ່ຳໃດແລ້ວ, ແມ້ແຕ່ຖະໜົນຫົນທາງ ບໍ່ມີດອກວ່າຂີ້ຕົມບໍ ຂີ້ຝຸ່ນບໍ ເໝືອນຖະໜົນບ້ານຂ້າງຄຽງເນາະພີ່ນ້ອງ. ມີແຕ່ຫຼຸບແຕ່ບໍ່ ມີແຕ່ຂີ້ຕົມຂີ້ໂຄນ, ລົດໄປມາກະບໍ່ໄດ້, ໄປກະຕິດ ມາກະລົ້ມ. ໂອ້ໂຫ ນີ້ປະເທດໄທ ສະດວກສະບາຍ ຈະເລີນຫູຈະເລີນຕາ ພີ່ນ້ອງເອີຍ, ພີ່ນ້ອງເອີຍ. ນີ້ເບິ່ງເອົາ ເບິ່ງເອົາ, ບ່າວສົມໝາຍບໍ່ໄດ້ໂມ້ ບໍ່ໄດ້ອວດ ບໍ່ໄດ້ໂອ້ເດີ ອັນນີ້. ນີ້ຄືເລື່ອງຈິງເນາະ, ພາບຈິງໆເລີຍນີ້ພີ່ນ້ອງ. ໃຫ້ມາຕີຫູຕີຕາເບິ່ງເດີ ຜູ້ໃດຍັງບໍ່ທັນເຫັນເນາະ. ດຽວຊິວ່າບ່າວສົມໝາຍອວຍໄທເກີນໄປບໍ ວ່າຊັ້ນ. ບໍ່ແມ່ນເນາະ, ສິ່ງທີ່ເຮົາເຫັນນີ້ຄືນີ້ໃຫຍ່ທີ່ສຸດແຫຼະໃນປະເທດໄທນີ້ ແບງຄອກມໍເນາະ ຫຼືວ່າຫ້າງທີ່ໃຫຍ່ທີ່ສຸດ ມີທັງທຸກຢ່າງ ເວລາມັນເສັດສິ້ນເນາະພີ່ນ້ອງ. ໂອ້ໂຫ ຝາກພີ່ນ້ອງກົດໄລ ກົດແຊ ກົດຕິດຕາມໃຫ້ບ່າວສົມໝາຍແດ່ເດີຄັບ ເພື່ອເປັນກຳລັງໃຈເນາະ ເພື່ອໄດ້ເຮັດຄລິບ.